ညီမတနိုင်ငံလုံးမှာရေတနာ live တစ်ခုတည်းကိုပဲတညံ့မပြန် live လွှင့်နေတဲ့တူသည်သောမိန်းမသည်ကျမလို့ပြောတဲ့စကားမှားလားကျမဘာကောင်မကြီးညာကောင်မကြီးလာဆဲတဲ့သူတွေကျမအဲ့လိုမတုံ့ပြန်လို့ကျမဘယ်လိုပြောရမှာလဲကျမလာဆဲရသလိုလीဟုတ်လားလာဆဲတော့ကျမမှလည်းမန်ရှိရင်ကျမမှလည်းမာနရှိရင်ကျမမှလည်းပညာမန်ရှိသေးတယ်ကျမရဲ့ဂုံသိက္ခာကိုကျမလည်းထိပါရင်ကျမလည်းစိတ်တူတတ်တဲ့ဒေါသတွေရှိနေသေးတယ်အဲ့တော့အဲ့တော့ကျမကိုလာစော်ကားတဲ့သူကိုကျမအဲ့လိုပြန်ခြေပြလိုက်တာကျမခြေပြလိုက်တာကျမရဲ့ခြေပြလိုက်တဲ့ဟာဒီကျမမဟုတ်တော့အဟုတ်လို့ပြီးခြေပြတာမဟုတ်ဘူးအမှန်တရားကိုကျမခြေပြလိုက်တာဘာမှလဲအဲ့လားကျမပြောတာမှားတဲ့စကားပါလားမြန်မာတနိုင်ငံလုံးမှာရေဒနာ live တစ်ခုတည်းကိုပဲနေ့စဉ်ရက်ဆက်လွှင့်နေတဲ့တဦးသီးသောမိန်းမဒီကျမလို့ပြောတာကိုဆင်းလိုက်ကြတာဆင်းလိုက်ကြတာဆင်းလိုက်ကြတာအဲ့ဒါဆိုရင်နောက်တဦးရှိတဲ့ခေါ်လာခဲ့အဲ့နောက်တဦးခေါ်လာခဲ့လာပြရတနာ life တမျိုးတည်းပဲနေတိုင်းဟုတ်လားကျမကလာဆဲပြီးတော့ကျမခြေပြတာလေအဲ့တော့ဘာလို့နာနေရလဲအဲ့တော့သူကမင်းသမီးတယောက်ရဲ့နာမည်နဲ့ကျမကိုအားမနာဘူးလားလို့ပြောတော့ကျမကအဲ့ဒီမင်းသမီးကကျမအရင်ကြိုက်ရတဲ့မင်းသမီးကျမရဲ့ idol ကျမတို့ငငယ်လေးကသူ့ရဲ့ကြောင်ညာရင်းနဲ့ကြီးပြင်းခဲ့တာ but ဒါပေမဲ့အဲ့ဒီမင်းသမီးလဲကျမလူတော့ဖြင့်ရတနာ life တွေနေတိုင်းလွှင့်မနေရဘူးအဲ့တော့မမှန်ဘူးလားကျမတိုက်ခိုက်တာမဟုတ်ဘူးကျမဘလိုင်းစော်ကားတာမဟုတ်ဘူးကျမရှိမှသူ့ကိုအရန်ချစ်ကြောင်းကျမအရန်သဘောကျကြောင်းလေကျမပြောခဲ့ဒါပေမဲ့အစကားမပါတော့အစကားမပါတော့ကျမကပဲမသိရင်ဘလိုင်းကြီးတတ်တတ်မဲ့ကြီးထပြီးတော့မှဘလိုင်းသူများနာမည်ကိုထည့်ပြီးတော့မှစော်ကားတင်လို့ဒီမှာကျမကကောမန့်မှာလာပြောလို့ကျမအဲ့ကောမန့်ရဲ့မေးတဲ့သူကိုကျမပြန်ဖြေပေးလိုက်တာသူကကောမန့်နဲ့ကျမကိုလာပြောတာအဲ့ဒီမင်းသမီးကိုအားမနာဘဲနဲ့အရှက်မရှိပြောနေတယ်ဆိုလို့အဲ့ဒါဆိုကျမကကျမကာကွယ်ရတော့မယ်လေဟုတ်တယ်အဲ့ဒီမင်းသမီးဒီကျမအရန်ကြိုက်တဲ့မင်းသမီးကျမရဲ့ idol ကျမအရန်သဘောကျတဲ့မင်းသမီး but ဒါပေမဲ့အဲ့ဒီမင်းသမီးလဲကျမလိုတော့ဖြင့်ရေတနာ live တီနေ့စဉ်ရက်ဆက်ဒီလိုမျိုးကြီးနှစ်ရှည်လာအများကြီးနှစ်ပတ်အောင်မလွင့်လာခင်ရဘူးလို့ကျမပြန်ပြောလိုက်တာအဲ့ဒီမင်းသမီးကိုကျမဘလိန်းတာမဟုတ်ဘူးသူတို့လိုတဲ့နေရာလေးကိုပဲဆွဲယူပြီးတော့မှကျမအက်ဒစ်လုပ်တာပြီးရင်တက်ချင်တဲ့ခေါင်းစဉ်လေးနဲ့တက်ပြီးတော့မှ caption နေနဲ့လူစိတ်ဝင်စားအောင်လုပ်တာကျမရဲ့အောင်မြင်မှုရဲ့အောက်မှာသူတို့က follower ရှာတာဟုတ်လားမမတို့ live အစဆုံးကြီးရတဲ့ဒီဆိုအဲ့ဒါသိရဟုတ်တယ်နော်အဲ့ဒါကျမမားလားကျမမားလားကျမကိုလာပြောတဲ့စကားကိုကျမကကျမကိုမေးတဲ့မေးခွန်းကိုကျမပြန်ဖြေလိုက်တာကျမအဲ့မင်းသမီးကကျမအရင်ကြိုက်ရတယ်မင်းသမီးလို့ကျမအရင်ခံပြောထားလိုက်တယ်ဒါပေမဲ့အဲ့စကားမပါပြည့်တဲ့ကြားတယ်နော်ပြည့်တဲ့မြင်တယ်နော်ဟုတ်တယ်မလားကျမရန်သဘောကြတာကျမရန်ကြိုက်တာကျမတို့ငငယ်တော့ဆိုသူ့ကြောင်ညာနဲ့ကျမတို့ကြီးပြင်းခဲ့ရတာ but ဒါပေမဲ့သူဒီလေဒီလိုတော့ live မလွှင့်ရဘူးငါညီမအငဲမှန်နေမမနီတင်းနေလေမမနီရန်သူတင်းရန်သူမမနီကိုစော်ကားရတဲ့ဒီတင်းကိုစော်ကားရတဲ့အတူတူပဲအဲဒါကြောင့်မမနီတင်းကမမနီရဲ့မှာဘလိုတွေလာပြီးတော့မှဝင်းရန်လဲဆိုမမနီသိတယ်နော်လုံးဝမမြင်အောင်တင်းတို့ကချစ်မိပြီဆိုအပြည့်ဝကာကွယ်ထားပြီးသားပဲဟုတ်လားအဲ့တော့ကျမကိုအဲ့ဓာတွေကိုလေစကားတွေကိုယူဒီကစကားတွေကိုယူဒီကစကားတွေကိုယူဒီကစကားတွေကိုယူပြီးတော့မှ edit တွေလုပ်ပြီးတော့မှကျမကိုလုပ်တော့ကျမဘာဖြစ်သွားလဲဘာမှမဖြစ်သွားဘူးနောက်ကျမကိုပြဿနာရှာနေတဲ့အမျိုးသမီးကျမဒီနေ့နောက်ဆုံးပြောတာနော်ကျမကိုပြဿနာရှာပြီးတော့မှစောင်းချိန်နေတဲ့အမျိုးသမီးကျမသူ့ကိုဘာတစ်ခုမှ personal abuse မလုပ်ခဲ့ဘူးကြားမိလားရဲဘော်တွေကြားမိလားကျမသူ့ကို personal abuse လုပ်လားမလုပ်ဘူးလားမမနီအငယ်မတွေဆိုတာကငွေရပါကိုဝါသနာပါတဲ့ကိစ္စတွေအဲ့ဒါတွေကအဲ့ကိစ္စပြီးရင်ခဏအဲ့ကိစ္စပတ်သက်ဖြေအောင်မနေအောင်နော်ဆိုတော့ကျမကကျမဒီနေ့အပီးပြောမယ်ဒါကျမရဲ့ live ကျမရဲ့အချိန်ဖြစ်တဲ့အတွက်ကျမအပီးပြောမယ်ဒီနေ့အပီးပြောမယ်နော်ဒီနေ့အပီးပဲကျမနောက်နေ့အဲ့အကြောင်းလေးမတည်ဆောင်လာနဲ့တော့တည်ဆောင်လာနဲ့မီလီတန်ပန်းဟုတ်ပြီနော်နောက်နေ့မတည်ဆောင်လာနဲ့တော့ကျမဒီနေ့အပီးပြောမယ်ကျမကိုစောင်းချိတ်စော်ကားပြောဆိုနေတဲ့အမျိုးသမီးpersonal အမျိုးစုံ light ကြီးလွှင့်ပြီးတော့မှဟာတခါတည်းကိုအစားတော့စားပြီးတော့မှကျမအကြောင်းကြီးပဲစိတ်ပြင်းနေပြီးပြောသွားတဲ့အမျိုးသမီးကိုကျမဒီသူ့ကို personal ဒီမိန်းမဟာဘာပါဒီမိန်းမရဘာပါဒီမိန်းမဘာအဆင်မကျမပြောမိလားမပြောမိဘူးเนาะအမှန်တကယ်ပြောရရင်ကျမသူ့ကိုလုံးဝမသိဘူးအရင်တော့သူကျမစီမှာဈေးတစ်ခါနှစ်ခါဝယ်ဘူးတဲ့အချိန်ဒီမှာလူတွေကကျမကိုဘေးနားနေလက်ကုပ်ပြီးအဲ့ဒါဘယ်သူဘယ်သူလို့ပြောရင်ဟမ်ဘယ်သူဘာလို့အဲ့လိုအဲ့လိုလေလောက်တာအဲ့လိုအဲ့ဒါဘယ်နေရာမှာလောက်တာလဲကျမတီတီမကြည့်တော့ကျမမသိဘူး
怎么没对？怎么先讲了嘛？哦，哎呦，他说你怎么怎么哎，说先呀，怎么先？怎么完美落来？完美落来的？那怎么你呢？怎么 appreciate 落不了嘛？怎么完美？怎么刚刚默默的飘来的？不要找别人，怎么都面来没面来没对，进来没进屋，用来路来来，讲来来没转面。对了，你那不露面呢？ดีอ่ะก้าวเนี่ยดีเนี่ยนะเนี่ยจะมาจะเอ็มยูดีโลนเนี่ยแม่ส่วนอีออตูด้าส่วนงาด้าส่วนงาโซเชียลกว่าดีโลลีลูกไล่เก็บฟอลโล่ลูกไล่เก็บทั้งหมดไปจะไม่จะมาตู่ล้ำมาตู่จะมาตู่ล้ำไปดูแลจะมามาเกวียดยาวมาตีบ่เนาะจะมาอัลลอนีทามิไอ้เนาะตู่ดีเนี่ยสิงไลฟ์เล่นเนี่ยปอเล่นลาเลยปอเล่นลาเลยส่วนเรื่องนี้มาจะมาอะไรเอ๊ะที่เลยจะมามาตีเดือดไอ้เนาะจะมาเย่บ่เลยมีคนนี่เตะเตะละจะมาเย่บ่เลยอ่ะพี่ยันลุยอ่ะบ่เลยซาดิพินจะมาเย่บ่เลยหุ่นเช่ามาเลยหุ่นมาบ่พี่ยันลุยเลยเพื่อนเช่ามาบ่ซ้ำดีลุยอ่ะบ่ด่าเราดีลุยอ่ะไปยึดติดยานี่บ่ไปยึดติดบ่เลยเนาะไปยึดติดยานี่บ่มาด่าอ่ะมีคนนี่เตะละเลยไอ้มีคนนี่เดี๋ยวพักไล่เดชมาดีมีคนนี่ดีจำบูชีมีคนนี่จะมาพี่ไปลุยเช่นลุยอันยาจูชีมีคนนี่ลุยจะมาอยู่ซ่าจังหวะที่นี่ด่าเช่นเนี่ยสุเลยเช่นเนี่ยบ่เนาะมามาเราที่นี่เราส่งไฟเนี่ยไม่ไฟเนี่ยไม่มามาเราเราเนี่ยจังหวะเราลาบีออกมาตู้เจ้าด่าลาตู้มาเจ้าด่าลาตู้ว่าเป็นรูปเพี้ยนจังหวะเราลาไม่เพี้ยนจังหวะที่นี่ปีเพี้ยนมาจังหวะเฉ่งดีเฉ่งอ่ะจังหวะปีเพี้ยนมาสรุปมามาเราเองไอ้เนาะจังหวะกูมีคนนี่มีเราจังหวะเสร็จมาเป็นรูปต้องตัดไหลเลยสรุปที่มีคนนี่ดีดูเลยตีเต็มเลยงาพี่ไปเลยดูเลยโจชิมเมื่อไรเนี่ยอามาเรียกไก่หนาเลยมามาเมื่อไรเนี่ยอามาเรียกไก่หนาเลยตัวที่อันนี้ดีโลจางเลยดีโลเปียนเลยหกตาล้านสุดเลยเมื่อไรเรียกไก่หนาเลยจะมาพีเดียดเย่นักคงพีเดียดตรงเย่นี่เย่ตรงเย่เราพีเดียดใช่ไหมจะมาเส้นอะไรที่เมื่อไรเป็นอันนี้ล้านนี่อะไรไปยึดตะการยูยูตะตาไปยึดตะการที่เมื่อไรมันไม่ได้ปูแต่ยังสิ่งอันนี้พี่น้องมาดีโลมีอินโฟเมชันมามาย่าลาพี่น้องมาดีอินโฟเมชันของคอนฟิวส์พี่ลูกได้ตัวล้านไม่นี่ล่ะสุดจะมาเอ็กซ์โซสกูไล่ที่เมื่อไรเป็นอันล้านเลยสุดเอ็กซ์โซสกไอ้เจ้ามาสู้สกุลตีสู้สกุลตีตัวอะไรก็ตีตัวอะไรตีตัวอะไรเฉยมาเลยเจ้ามาบอกที่เมื่อวันนี้เราแค่ลาเซ่ไปลาเลยเฉยมาเจ้ามาก็ไอ้เจ้าเจ้ามาลุกย้อนลุไม่ยากเลยเจ้ามาที่สู้สกุลตีไอ้เจ้าจังเลยเจ้ามาที่เมื่อวันเบิกลาเลยสุดเลยสู้สกุลเจ้ามาตีเลยที่สู้เนี่ยเจ้ามาที่ปกติยังพามาไม่ชิบุนอเจ้ามาชิดเชื่อมงี้ไม่ชิบุนอเจ้ามาก็ไม่เลยไม่กงเว้เจ้ามาก็ professional sense เจ้ามาตีแต่เราเนี่ยเจ้ามาเปลี่ยนพี่มาโน่ลูกอันนี้เนี่ยชิมาสักครั้งดีหรอมาเจ้ามาก็ตัวไม่เลยไม่กงเนี่ยพี่มาโน่เจ้ามาเสียบยาอีแมนโน่ที่สามสักมามาลูกอีแมนโน่ที่สามสักจ้าเจ้ามาดีเจ้ามาจ้าว่าเจ้ามาอยากว่าลูกอีนายกกินเสียอยากว่าลูกอีสิ่งตัวนั้นกูว่าลูกยังสนามยังพี่ว่าว่าว่าลูกอีจังหวะอะไรแม่น้องสังจังหวะอะไรสังอันนี้จังหวะขันมีออกมาเปล่าเลยจังหวะดีสูสกูตีลงมาลูกจังหวะประมาณจะมีอะไรมีเช่นมาสู้ลูกเสียยิงเนาะเสียยิงเสียยิงอะไรเนาะสรุปเสียรู้เลยตีบาลเลยเนาะจังหวะเสียใจเฉยจู่เสียรู้เลยจี้ยาวเลยตีบาลเลยเนาะสรุปจังหวะสูสกูตีเนี่ยเฉยมาจังหวะเสียยิงมีออกมาอะไรสังอันนี้ขันมีออกมาจังหวะเสียใจทำไมไม่จังหวะปัญญาชินจังหวะกับโปรเฟชชั่นเนี่ยดีลงกันมาจังหวะจังหวะปัญญาเชิงโลกจังหวะบาปิโลตรงลงเลยส่วนจังหวะอันยันลีลาทาร์เลยจังหวะทารีเนี่ยบุญยาทาร์เลยจังหวะดีลงเนี่ยโอ้จังหวะลงลาเลยยันจวนจันเลยจังหวะนั่นสัตว์ตรงนี้เนี่ยเยเรนาซายปันเชนที่เขาเรียนไม่มานั่นท่องกูอย่างกูจะเชื่อกูจะกูมาจังหวะบุญเลยยาบีดาบีดีเจ้าเนี่ยดีเนี่ยปัตตาเดียบุญเลยจังหวะจีอันอินยาทาร์เลยจังหวะดิปโลมาเลยยาทาร์เลยจัมดิปโลมาเลยยาทาร์เลยจังหวะจัมไอ้เนี่ยจังบีทาร์เลยแต่จังหวะปีนี้อาจจะปีนี้อาจจะปีนี้จังหวะอาจจะปีนี้วันจันทร์เนี่ยจังหวะนั้นสัตว์ตรงนี้มาช่วยใจปันเชิงพิเคเลยนี่ป้องยามยาจ้ะจังหวะดีเย็นน่ะลูกก้าวลูกหลานเลยจังหวะเอรีเอวันจันทร์จังหวะมาปีสี่แต่จังหวะลูกจังหวะก็ลามีเอ็มมีคนนี้กูจังหวะก็จังหวะแต่จ้าตีจ้าท่าตัวปีนี้ลีลาท่าดอพระหูตูดานี่เนี่ยจังหวะก็อแมงูน้าเลยรวยเลยอัตนายสงดอปามันรวยน้าเลยรวยเอาตีดาเทียนชาเอาลูกจังหวะก็อักกางสงจังหวะเสียบยาเอ้ยจังหวะอับเจี๊ยบจังหวะพัสดุเนี่ยอัตจักลงมาไม่ลูกเข็มตู้กูพายมาอีญามาอีเป็นลูมาอีจังหวะเปลี่ยนอะไรเกี่ยอามาลีมาเปลี่ยนเนาะจังหวะสังหารจ้าเลยส่วนใหญ่ดีสูสกูอามาลีเปลี่ยนลูกเช่นตุ้มยาเช่นเดียร์พี่เมย์เนเน่ลีปูลีลาบีโรมาเปลี่ยนมาหัวลูกเช่นเลยยูยูจันนามิซียังมาจับเพนเน่จัดเซียนสองบีโรมายังเนสูลูกเช่นตุ้มยาเช่นเดียร์พี่เมย์จังหวะเช่นเดียร์มาขยันสิจังลู
怎么不是呢？龙啊龙啊，偏要被被张被被堵，怎么个哩？龙不是呢 ？Attack 没 OK 哦，他们没堵的，怎么我先上标来 ，body 上标来，怎么怎么 ？Screen shot 龙啊崩下来，怎么我拿布糖来 Screen shot 你家这边，怎么崩下来？太熟了人，怎么个？堵点过点老是看标你嘛，我不想骗你嘛，我不。怎么龙啊不是呢 ？Attack 没 OK 哦，怎么哩？不会积极，怎么人龙啊？没那么那样的不爱记皮肤，哎，这么说这么麻烦的，这么表的，这么年年来问看的，这么多大八卦的，这么麻烦的，都阿龙，都阿妈过阿龙皮多的，这么龙多的，这么多大讲脱多的，哎呦，这么把别的龙多的，麻的啦，就这么偏话这样样的龙妈妈，这么我走路你起来呀，烧干了的哈的，这么老师我们看来了，这么多大的皮鞋不来的可咋了，这么皮鞋不皮鞋你麻多的，哎，这么这么麻的。啊，我怎么做过嘞？哎，你阿妈哦，怎么年年来你楼下嘞？刘弟阿妈，妈比多阿比说了些，哎，你妈的闹嘛，老是阿东姑也是。哎，你阿妈哦，问看嘛啦？哎，你阿妈的阿哩怎样啥子嘛啦？闹得看妈妈哦，就啥泥塘啦？地东家嘛，怎么哎东家龙我东得比我嘛？怎么泥塘嘞？闹看怎么阿妈没看到？怎么哎阿妈的阿哩怎样啥子？怎么闹出地罗阿妈又被多嘛骗没看到？无所谓了嘛？怎么你的？怎么阿妈的？怎么问看他的？怎么妈多的？哎，不用啊！怎么妈多的？怎么多大把路？怎么妈多的？怎么东家龙楼开的？怎么妈张？怎么问看的？怎么妈给的？怎么多大一样把多的？怎么我来地方拉表一下呢？怎么多大一样？一毛钱都没多的。那不看？怎么地阿妈的样的定安咋去的？那不怎么妈？怎么就在泥塘？怎么路边泥塘哪里？哎，我地给啥家了？怎么龙龙样样发生呢？怎么 abuse 没落把呗？怎么发生呢？ attack 没落把呗呢？怎么我拉皮了嘛？上表嘞，下表嘞，底下表嘞，贴表嘞？啊，哥，那手整体和欧基也下呢？和欧基都话都张先生嘛，伊欧基啊，这看嘞，这照的嘛，老大，哎，欧基好，下表嘛，奥嘛，怎么人们这边来哟？怎么嘞？这块铁路把龙样嘞，老大嘞，怎么面嘞？他怎么来这里了？怎么也热不哩？恐龙啊，怎么我拉皮了嘛？十块钱嘞，边嘞就咱们，怎么面嘞，地也渣嘞？怎么爸妈没留地啊？怎么账都没好付？地大数账你了？怎么没扫卡他呢 ？Life 嘛嘞没扫卡他的了？怎么也 post 怎么也 page 嘛嘞？都那不得的啥的账？都个上车一的啥的账？都个怎么个扫卡的啥的账？都也工地靠梯子的账呀？怎么把这库嘛没标他？把这库嘛怎么 post 没点他？都的怎么个单一个对外比较个没有扫卡他嘞？怎么变身啥嘞？你明嘛把皮龙咬，皮龙没有带开的嘞，路怎么变身啥嘞？怎么皮子裤呀嘞？俺爸妈的话嘞，你明嘛咬，皮老弟，皮老弟样样三三也都变，你少吃你表扬了哦。爸妈的话嘞，路怎么身啥嘞？怎么这裤挂对的？哎，那个把皮子嘞说了，怎么个怎么脏哦？怎么表了？怎么的？现在那 life 这裤嘞个呗乱呢？怎么在那 life 的把这裤嘛么乱么？怎么的？第二第一层，现在那老家了要得钱，怎么没水的？过年当我们了，怎么年里的看这里养不来的？哎，哪里没水的？现在过年当，我说的，哎，你搬新妈的呀？怎么哎，现在来就能看呢？怎么龙啊？怎么嘛鼻子痒？也没事业做，怎么怎么龙啊？没乱变来么？怎么看阿廖子？过年当的没水的呀 ？skin care 没有啊？啊，collagen 没有？他没有的说，怎么阿爷可以呢？带上的说，怎么没照片？怎么乱变的？怎么表变的？哎，这个乱了，怎么也 professional 的，怎么也在那 life 的苦也被乱的 ，every day 都那块事的，怎么也在那 life 的苦也被乱的，怎么我比两秒，我超两秒，我上两秒，我快点两秒，怎么把别人骂两秒，我说了，怎么对又大又彪来个，满脑袋三十个娃，喏，怎么你来平常生活不提升也多啊，妈妈了，喏，谁把你骗子，谁把你骗子，怎么平常生活你呢，当然能够见面嘛，不提升也多啊，喏，平常生活你也多啊，怎么你还没彪吧？怎么悠悠哒哒呢？怎么彪了？怎么悠悠哒哒呢？怎么定也定？怎么对面的哈？把别人来说，怎么平常我穿在这，怎么把不老在的细节把人家怎么定没定？哎呦，我比人娘，我操人娘，怎么个啊？会穿人娘么？怎么把别人嘛没娘么？怎么个也在那来出的？怎么我怎么个？怎么没露出来？怎么彪来的？哎呦，都我不要你了，我操要你了，怎么个都出片来讲嘞？没得了没有？都我上标来讲嘞没有？哎，你这都一路听话的呢？都的一路说的，怎么没你的话？老气要嘛当门的。好点咯，怎么没你啊？第一个阿哥都给我说个来路听，怎么今年你当门的？你说过要嘛？怎么老气要嘛？怎么当门的？后来没回来也不理。
但妹妹，哎，这个阿弟怎么都有爷爷了么？怎么都有龙啊商标了么？都个不一样了嘞，怎么没对？怎么你都对了？都按很直接变为我问嘞，阿苗的米的样路嘞，怎么对他了？怎么我不一样了嘞？没对，我臭样了嘞？没对，怎么爸妈没对？对了，啊，阿拉龙啊怎么没对？怎么龙啊没对？我不一样嘛嘞？没对，怎么我臭样嘛嘞？没对？哎喽，哎你哈的都给我拿到，爸比说，哎那酷啊！video ni rock edit လုပ်ထားတဲ့ video ကတက်လာတဲ့အတွက်ကြောင့်လို့အော်သူတောင်းနာသွားတာဆိုလို့ရှိရင်ငါရှင်းပြဖို့တောင်းပန်ဖို့အတွက်ငါမှလိုအပ်ချက်ရှိဖြစ်တယ်ငါတောင်းပန်ရမယ်เนาะသူတောင်းနာသွားရဆိုကျွန်မမနေတော့ကကျွန်မလုံးဝကျွန်မဒီ professional ဆန်းဆန်းကျွန်မလူကောင်းသူကောင်းပြီးသားဆိုတယ်ကျွန်မ live နဲ့လည်းကျွန်မတောင်းပန်တယ်ဒီစကားမှားသွားရဆိုကျွန်မဒီညားနေပြီးမှတောင်းပန်တယ်ကျွန်မလုံးဝမရည်ရွယ်ဘူးကျမမယောင်ဘူးလို့ပဲကျမပြောချင်တာကျမသူ့ကိုနှိမ်ချအဲ့ဒီမှာလဲကျမကနင်းတော့ကငပိယောင်တဲ့ကောင်မတွေနင်းတော့ကငချောင်ယောင်တဲ့ကောင်မတွေအစင်တမ်းမရှိဘူးကျမလုံးဝမပြောဘူးကျမငပိလည်းမယောင်ငချောင်လည်းမယောင်ငပြာကြီးလည်းမယောင်ကျမကအဝတ်ထည်လေးလည်းမယောင်ကျမစိန်လိုက်တစ်ခုလည်းယောင်တယ်ကျမရိုးသားစွာနဲ့ကျမခေါင်းထဲမှာရှိရဲ project တွေကိုပဲကျမပြောမိလိုက်တာသူငပိယောင်တော့ငချောင်ယောင်တော့အီမန်တော့တစ္ဆာစကားကျမလုံးဝကိုမသိဘူးအဲ့တော့သူကအခုအဲ့ဒါကိုနာသွားတယ်ဆိုရဲဟာလीဖြစ်တာပေါ့နော်ဗီဒီယိုလေးနှစ်ခုတက်လာတဲ့ခါကျတော့အဲ့တော့ကျမဒါဆိုရင်တော့ तू အထင်လွဲသွားတယ်အထင်လွဲသွားတဲ့သူဆိုရင်တော့ငါရှင်းပြရမယ်ကျမလုံးဝမဟုတ်ပါဘူးကျမဒီလိုရည်ရွယ်ပြီးပြောတာမဟုတ်ပါဘူးကျမဒီလိုရည်ရွယ်ပြီးပြောမိတယ်ဆိုရင်ကျမဒီညားနေပြောမှာတောင်းပန်နေတော့လို့ကျမပြောတယ် तू ကျမအများကြီး personal abuse လုပ်ထားတယ်ကျမအင်ရှိကိုလာဖျင်းမယ်လို့ तू ကကျမအင်ရှိလာဖျင်းအောင်ကျမတို့ကအောက်တန်းစားလားကျမတို့ကအစ်စ်မရှိရသေးလားချီရလက်ဒီပါစက်ဒီမပါတဲ့ဒီကသူက live နဲ့ပြီးတော့မှကျမအင်ရှိကိုလာဖျင်းတာကိုကျမတို့ကပြောပြီးတော့မှငြိမ်ခံနေမဲ့တူလေလားအဲ့လိုလာဖျင်းလို့ရတာဥပဒေမရှိဘူးလားလူတယောက်ကိုအဲ့လို personal abuse လုပ်ပြီးလူတယောက်ရဲ့အင်ရှိကိုလာ live ကြီးလွှင့်ပြီးတော့မှအဲ့လိုမျိုးဆင်းလို့ရတာအဲ့လိုမျိုးဖျင်းလို့ရတာအဲ့လိုမျိုးသူသွားဖျင်းလိုက်တော့ညခုံးဝေးကိစ္စမှာသူအဲ့လိုသွားဖျင်းလိုက်တော့ဟိုက notice စာမပို့လိုက်ဘူးလားကျမကလာဖျင်းရောကျမငြိမ်ပါလားကျမလည်း notice စာပို့မှာပေါ့ဟုတ်လားကျမလည်းလုပ်တတ်တာပေါ့မမနီဟုတ်လားကျမပြောပြတာလေအဲ့တော့ကျမလုံးဝဒီအမျိုးသမီးကိုကျမ personal abuse မလုပ်တာဒီအမျိုးသမီးမနည်းအောင်ကျမအများကြီးရေးထားတယ် live နဲ့ငါးနာရီမှာသုံးနာရီကသူများမကောင်းချောင်းကြီးပြောတယ်နှစ်နာရီကသူ့ကိုသူကိုရေးသွေးတယ်ဘလို့ညာလို့ရေးလုပ်တယ်ဆိုတော့ကျမကသူများမကောင်းချောင်းကြီးပြောနေတယ်ကျမကအဲ့ငါးနာရီ live နဲ့ငါးနာရီမှာကျမသုံးနာရီကသူများမကောင်းချောင်းပြောတယ်နှစ်နာရီကကျမကိုကျမကိုရေးသွေးတယ်ဆိုတော့ကျမဈေးရောက်တဲ့အချိန်မရှိတော့ဘူးပေါ့ကျမနဲ့ရောင်းတဲ့တည်းကငါးပြားဖို့မှမရောင်းပါဘူးပေါ့အဲ့ဒါကြောင့်မို့ဒီသုံးနှစ်ခွဲအတွင်းမှာဒီလုပ်ငန်းရှင်ကကျမမှကျမဆိုပြီးတော့မှငန်းငန်းတက်ပြီးဖြစ်နေကြတာပေါ့အဲ့တော့ဘလင်းရယ်ဆိုရင်လည်းကြည့်ပြီးတော့မှဘလင်းလေနော်ဒီမှာရှိရင်တော့ဒီမှာကျမစီမှာရှိရင်ကျမလေငိန်ခံနေတာမဟုတ်ဘူးမမတို့စိတ်တက်လို့ပြောစမ်းဆိုပြီးကျမတီးခံနိုင်တဲ့ပမာဏသုံးနှစ်စီကျမတီးခံနေတာပိုင်းနဲ့ချင်းလုံးမမြောက်ပါနဲ့တဲ့နော်မမဟုတ်လားကျမလေးငြင်းခံနေတာမဟုတ်ဘူးမမတို့သင်မှန်တော့စကားမမတို့ဒီနေ့ဒီချိန်ထိသင်လေး personal abuse လုံးဝမလုပ်ထားသေးဘူးเนาะလုံးဝသင် personal abuse မလုပ်ထားသေးဘူးဒီမှာ live စင်းကားတာတဲ့9နာရီဆိုရင်တဲ့3နာရီကတလောကလုံးအတင်းပြောတယ်ကျန်တဲ့2နာရီကသူ့ကုံသူ့ဖော်တယ်တဲ့အောက်ကလူတွေဘေးကလူတွေကိုထောက်ခံချက်ပတ်တောင်းနေတဲ့ဖျားစာတွေဒလဆက်ရုပ်ပြပြီးစောက်တင်းတွေပြောပြီးအဟုတ်ထင်နေသေးတာတဲ့ဖျားစာအလွန်ရတိုင်းတရားရှိတာမဟုတ်ဘူးတော့တဲ့ဖျားကိုအားနာအောင်တဲ့စကားမဆက်ကျမက48နှစ်ရှင်တဲ့တမီးလေးလို့လာခေါ်ကြတော့တဲ့ကျမသူ့ကိုဘာမှလည်းမပြောခဲ့ဘူးကျမကိုအဲ့လောက်ကြီးပေါ်တင်ပေါ်မှန်နေထဲမှာကျမနာမည်တွေနဲ့အပြန်အလှန်နေနဲ့ပြောထားတဲ့ screenshot တွေရှိတယ်။ဘာဥပဒေမြောက်လဲအားလုံးသိတယ်။အားလုံးသိတယ်။အပြန်အလှန်သူဒီကျမနာမည်တွေကိုတုံးပြီးတော့မှအပြန်အလှန်သူ့ရဲ့ comment တွေမှာကျမနာမည်တွေနဲ့အပုတ်ချပြီးတော့မှကျမကိုပြောတဲ့ဟာတွေမမတို့ screenshot တွေအကုန်လုံးရှိတယ်။ဘာဥပဒေမြောက်လဲ။ကျမသူ့ကိုလုံးဝလုံးဝလုံးဝ personal လုံးဝ abuse မလုပ်ထားအောင် personal လုံးဝ attack မလုပ်ထားအောင်ကျမကိုမေးတဲ့မေးခွန်းတွေပဲကျမဖြေခဲ့တာ။အင်းလေအများသူကအကျိုးရှိစေမဲ့ပညာရဲ့ဆိုင်ရာကိစ္စတွေမျိုးကျမဖြေသေးတာ။အော်ဒီမေးခွန်းပေါ်မှာမူတည်ပြီးတော့မှကျမကစိန်အကြောင်းကိုအများကြီးရှင်းပြလိုက်ရင်လူတွေအများကြီးခုနှစ်သားသမီးတည်သွားမယ်နော်ခုနှစ်သားသမီးနားလည်သွားမယ်ဆိုတဲ့အနေနဲ့ကျမကလည်းဖြေရှင်းပြတာဖြေရှင်းပြတာအဲ့တော့ကျမခုနတောင်းပန်ပြီးအဲ့တော့ရှေ့ဆက်ပြီးတော့မှကျမကိုဒီလိုမျိုးစော်ကားနေအောင်မယ်ဆိုရင်အယ်မွန်တင်းဒီလုံးဝငြင်ခံနေမှာမဟုတ်ဘူးဆိုတာကိုဒီနေ့နောက်ဆုံးပြောလိုက်တာကျမတီးခံတဲ့အတိုင်းတာဒီ limit ဒီနေရာမှာနေကုံဆုံးသွားပြီစိုက်တဲ့သူတွေစိုက်တဲ့ video edit တွေလုပ်တာဒါကျမကို support လုပ်နေရလုပ်ကြပါလိမ့်စေเนาะကျမကို support လုပ်နေရလုပ်ကြပါလိမ့်စေဒါပေမဲ့ဒီမိန်းမဒီကျမကို personal abuse
这么我弄啊，这种牛的上车比较高买你买哟，这么我 post 哟，点比较嘛，吃比较嘛，表你欧美生意，这么弄啊，人看你弄嘛没谱。张妹妹嘞，哎，这种牛的呢，老米比较嘛，这么表你弄嘛没。现在生产这个，他们啥来的？欧老师也对的说，妈妈都生产了呀的，等啊的，喏，好点喏，等啊的。给啥也这口口先别比完人呢？是怎么个嘞 ？And do you understand？ 喏，哪里也哪里没哪里，啥个哪里也哪里，喏，都没得对的。对啊，小蚂蚁长的也对啊，啥个哪里，都大说人呢？哎，都没有么标的，都还都没有标那个，也这么没事的。怎么个哪里啦？说的哈的，怎么变得个啥个哪么不？怎么变得个哪里啦？怎么地铁就让哪里啦？妈妈说哪里的地铁？怎么现实比我妈妈说地铁哪里喏？地铁先没喏？没心里无所谓，怎么个？先识别嘛，先别阿没哈嘛，哪么来你嘛收入？没心里无所谓，怎么谈好太先用嘛？心里嘛怎么先占路样路？哪来的啦？心里啦，哪来的啦？妈肯定是妈妈。喏，是喏，哪来的啦？说，怎么别的我怎么说干了么不？哪来了嘛？怎么哪都好太先别了嘛？地路里啊哪来嘛？第一步怎么先别来的？第一步我拿不来的 ，next step 我都是拿来嘛，好不？大家么，第一步我拿来的啦，拿不来怎么没过呢？哎呀妈，怎么？你说怎么先别来的？怎么先别来的啊？怎么先别看来的这个拿来的啦？那么没路，怎么白不嘛这个龙来没呀嘛？白不嘛这个龙都忘了，妈妈都标记了，白不嘛这个龙都忘没路，妈等学生来碰白地方，搞慢慢得了，白这个龙怎么都忘了？东西还是个龙心标兵，哎呦，等下哪来的啦？说一下的，哎，人谁在哪里发的？哎，人你哪里呢？哎，人地址在哪？谁的呢？哪来的啦？妈妈说，看你这样一个没干的，行了呢，没来的 ，Do you understand？